ኦሪት ዘሩት ምዕራፍ 3። ወትቤላ ኑኃሚን ለሩት መርዓታ ወለትየ ኢየኀሥሥኑ ለኪ ዕረፍተ ከመ ትሠኒ ላዕሌኪ? ወይእዜኒ አኮኑ ባኦስ ማእምርነ ዘምስለ አዋልዲሁ ሀሎኪ? ናሁ ውእቱ ይገብር ውስተ ዐውደ እክሉ ዮም በዛቲ ሌሊት ወአንቲሰ ተሐጸቢ ወተቀብኢ ወተላበሲ አልባሰኪ ወሑሪ ኀበ ዐውደ እክሉ ወአልቦ ሰብእ ዘይሬእየኪ እስከ የኀልቅ በሊዕ ወሰትይ። ወሶበ ሰከበ አእምሪ መካኖ ኀበ ኖመ ወህየ ሑሪ ወክሥቲ ኀበ እገሪሁ ወስክቢ ወውእቱ ለሊሁ ይኤዝዘኪ ዘከመ ትገብሪ። ወትቤላ ሩት ኵሎ ዘከመ ትቤልኒ እገብር። ወሖረት ኀበ ዐውደ እክል ወገብረት ኵሎ ዘከመ አዘዘታ ሐማታ። ወበልዐ ወሰትየ ባኦስ ወተፈሥሐ ልቡ ወሖረ ወሰከበ ኀበ ክምር። ወመጽአት ጽሚተ ወከሠተት ኀበ እገሪሁ ወሰከበት። ወመንፈቀ ሌሊት ቀዊኖ ነቅሀ ባኦስ ወደንገፀ ወረከበ ብእሲተ ኀበ እገሪሁ ወይቤላ መኑ አንቲ? ወትቤሎ አነ ሩት አመትከ ወክድነኒ ጽንፈ ልብስከ እስመ መስተሐምው አንተ። ወይቤላ ባኦስ ቡርክት አንቲ ለእግዚአብሔር ወለትየ እስመ ኀየሰት ምሕረት ደኃሪት እምቀዳሚትኪ ዘኢሖርኪ ወኢተለውኪ ወራዙተ ነዳያነ ወአብዕልተ። ወይእዜኒ ወለትየ ኢትፍርሂ ኵሎ ዘትቤልኒ እገብር ለኪ ወያአምር ኵሉ ነገደ ሕዝብየ ከመ ብእሲተ ኃይሎሙ አንቲ ወከመ መስተሐምው አነ። ወባሕቱ ቦ መስተሐምው ዘይቀርብ እምኔየ። ቢቲ ዛተ ሌሊተ ወሶበ ጸብሐ ለእመ ተሐመወ ሠናይ ውእቱ ለኢተሐመውኪ ወለእመሰ ኢፈቀደ ይትሐሞ ውእቱ ሕያው እግዚአብሔር ከመ አነ እትሐመውኪ ወቢቲ እስከ ይጸብሕ። ወቤተት ኀበ እገሪሁ እስከ ይጸብሕ ወተንሥአት እንበለ ይትረአይ ሰብእ። ወይቤ ባኦስ አልቦ ዘያአምር ከመ መጽአት ብእሲት ኀበ ዐውደ እክል። ወይቤላ አምጽኢ ልብሰ ዘላዕሌኪ ወአኀዘ ወሰፈረ ውስቴቱ ስድሰ እክለ ሰገም ወአጾራ ወቦአት ውስተ ሀገር። ወአተወት ሩት ኀበ ሐማታ ወትቤላ ምንት ዝንቱ ወለትየ? ወአይድዐታ ኵሎ ዘከመ ገብረ ላቲ ውእቱ ብእሲ። ወትቤላ እላንተ ስድሰ እክለ ሰገም ወሀበኒ ወይቤለኒ ኢትእትዊ ዕራቀኪ ኀበ ሐማትኪ። ወትቤላ ንበሪ ወለትየ እስከ ትሬእዪ ከመ ኢይወድቅ ቃልየ እስመ ኢያረምም ውእቱ ብእሲ ወኢየዐርፍ ዮም እስከ ይገብሮ ለዝንቱ ነገር።